ຕາເວັນຄ່ອຍຄ່ຳລົງແລງພີ່ນ້ອງ. ກາບສະບາຍດີເບິດສູ່ຜູ້ສູ່ຄົນ ສະບາຍດີຍາມມື້ແລງເດີທຸກຄົນ. ມື້ນີ້ກໍມາບ້ານສອງເຖົ້າອີກແລ້ວເນາະ. ໂອ້ ຂ້າງຫຼັງເຫັນໄໝທຸກຄົນ ອະໄລຂຽວໆ ເຮົາຈະພາໄປດູນະຮະ ເນາະ. ອັນນີ້ເປັນທາງດ້ານໜ້າເດີທຸກຄົນ ເຮົາຊິພາມາເບິ່ງ ມັນຄືອະໄລ ທຳໄມມັນຂຽວຈັງເລີຍ ຈະເບາະແຈແບະ ໂອ້ ມັນຄືແຕງໄທນັ້ນເອງທຸກຄົນ ດູຊິ ງາມແລ້ວພີ່ນ້ອງ. ບ່າວເອື້ອເພິ່ງໃສ່ປຸ໋ຍຄອກໃຫ້ເນາະ ແມ່ດູ ອຸ້ຍ ໄດ້ 2 ມື້ເອງບໍ ໄດ້ 2 ວັນ ເພາະວ່າວັນແລກເຮົາກໍໃສ່ຫົດນ້ຳ ຫົດທີສອງວ່າເຮົາຢຸດ ອັນນີ້ເປັນມື້ທີສາມເນາະ. ຢ່າເພິ່ງເບື່ອກັນເດີທຸກຄົນ ໃນການມາຊົມສວນສອງເຖົ້າຍາມມື້ແລງເນາະ. ກໍຄືມັນກໍຊິອອກຂຽວຊະອຸ່ມເດີທຸກຄົນ ດຽວເບິ່ງຊິ ອັນນີ້ໃຫ້ເບິ່ງ ອໍ ນີ້ ງາມແລ້ວນະຮະ ເນາະ. ໝາກແຕງ ໝາກອຶ ນີ້ ເຫັນບໍ່ ເປັນຄຸ້ມຈະເບາະແຈແບະນີ້. ອັນນີ້ກໍເປັນໝາກແຕງນະທຸກຄົນ ອັນນັ້ນກໍຈະເປັນໝາກອຶ ແລ້ວກໍໝາກອຶ ບໍ່ໄດ້ເຮົາປູກຫຍ້ຳປູກຫຍີໄປເລີຍທຸກຄົນ ນີ້ ເຮົາປູກພາດໄປໂລດ ທາງດ້ານໜ້າເນາະ ເຮົາກໍປູກພາດໄປເລີຍ. ແລ້ວກະໂຊນນີ້ກໍຊິເປັນໝາກກອກນ້ຳ ແລ້ວກະຕົ້ນດອກໄມ້ທີ່ເອົາມາຈາກບ້ານພໍ່ຫຼ້າເນາະທຸກຄົນ ມັນກຳລັງເລີ່ມ ໄມ່ຮູ້ວ່າຈະຕິດຫຼືມັນຈະຕຸຍເນາະ. ແລ້ວກະຕົ້ນແກ້ວຈອມຈອມ ເຮົາກຳລັງເລີ່ມຕິດເດີທຸກຄົນ. ດຽວຊິພາໄປເບິ່ງກ່ອນ ຕົ້ນໝາກກອກນ້ຳ ອັນຕົງພີ້ມົດນີ້ກໍ ປາດໂທ້ ງາມຂະໜາດ. ອັນນີ້ໄມ່ຮູ້ຈະຕິດຫຼືເປົ່າ ເນີ້ຍ ຕ້ອງລໍດູການຈະເລີນເຕີບໂຕຂອງເຂົາ ມັນຈະແຕກກິ່ງເນາະ. ນີ້ ກຳລັງເລີ່ມແຕກໃບແຕກຍອດນະທຸກຄົນ ຈະອອກດອກໃຫ້ເຫັນແລ້ວ ນີ້ ເນີ້ຍ ເຫັນໄໝ ເຂົາຈະອອກດອກໃຫ້ດູແລ້ວ. ອັນນີ້ແກ້ວເຈົ້າຈອມເນາະທຸກຄົນ ດຽວເຮົາຊິແຕ່ງກິ່ງຢູ່ທຸກຄົນ ດຽວ ອັນບ່າວເອື້ອເອົາອັນນັ້ນຊະກ່ອນ ຫັກອອກໂລດ ນີ້ ໂອ້ ກຳລັງແຕກຍອດ ແຕ່ວ່າຫັກອອກເລີຍ ເພາະວ່າເຮົາຊິຕັດແລ້ວທຸກຄົນ ເຮົາຈະຕັດໃຫ້ເພິ່ນ ອັນ ເຂົາຮຽກວ່າອະໄລນະ ແຕກ ໃຫ້ເພິ່ນ ອັນ ສູງລິ້ວກ່ອນ ໃຫ້ມັນສູງກ່ອນເນາະທຸກຄົນ. ນີ້ ໃຫ້ມັນສູງຊະກ່ອນ ເຮົາຈັ່ງຊິໃຫ້ມັນເປັນພຸ່ມເນາະ. ຄືເວົ້າງ່າຍໆກໍຄື ເຮົາລ້ຽງເອົາລຳຕົ້ນເພິ່ນກ່ອນ. ໂຕນີ້ເດ້ ໂຕນີ້ກຳລັງແຕກຍອດເນາະທຸກຄົນ ກຳລັງແຕກຍອດຄືກັນ ນີ້ ກຳລັງຈະເບາະ. ໝາກສີດາ ພີ່ນ້ອງ ເຫັນໄໝ? ໜ້າຈະເຫັນແຫຼະ ນີ້ ເປັນຫຼັກແດນໄປຢູ່ນີ້ເນາະທຸກຄົນ ນີ້ ເປັນຫຼັກ ເປັນຫຼັກ ເປັນຫຼັກໄປເລີຍ. ນີ້ ແລ້ວກໍຕົ້ນຖົ່ວດິນ ແລ້ວກໍຕົວນີ້ ງາມແລ້ວພີ່ນ້ອງ ຕິດໃຫ້ແລ້ວ ເຫັນໄໝ? ຕິດໃຫ້ແລ້ວນະ. ນີ້ ຕິດທຸກຕົ້ນ ຕິດທຸກຕົ້ນຈ້າທຸກຄົນ. ບັນຍາກາດຂ້າງສວນຂອງລາວທຸກຄົນ. ໂອ້ ມີສຽງເປັດນ້ອຍມາແຕ່ໃສ? ມີສຽງເປັດສຽງໄກ່. ແຕ່ວ່າຕົ້ນນີ້ໜ້າຈະຕຸຍໄປແລ້ວມັ້ງ ຕົ້ນນີ້ ໄມ່ແນ່ໃຈເນາະ. ບໍ່ນ້ຳເພິ່ນຫັກເບິ່ງ ເພິ່ນວ່າຍັງ ຍັງ ຍັງ. ຕົ້ນແຖມຕາຍຈ້ອຍ. ນີ້ ຕິດແລ້ວ ຕິດແລ້ວ. ນ້ຳກຳລັງໄຫຼລົງມາທຸກຄົນ. ຕິດແທບທຸກຕົ້ນເລີຍເນາະທຸກຄົນ ແຕ່ວ່າຕົ້ນທີ່ແຖມມາຕຸຍ. ນີ້ ຕິດໃຫ້ເລີຍ ຕິດໃຫ້ເດີ. ອັນໃດ? ອີ່ຫຍັງ? ເອົາ ແລ້ວແຕ່ເຈົ້າເດີເຮີ້ຍ ເຈົ້າເຮັດແນວໃດ? ໂຕ ຕົ້ນໄມ້ໃບຫຍ້າເນາະທຸກຄົນ. ດຽວເຮົາຊິພາມາເບິ່ງທາງດ້ານຫຼັງ ກໍຈະມີເຂົ້າໂພດເນາະ ມີມັນດ້ວຍ ແລ້ວກໍອັນນີ້ນະ ເໝືອນຈະໄມ້ລອດອະ ມັນຊິລອດໃຫ້ຂ້ອຍຢູ່ບໍ່ພີ່ນ້ອງ? ມັນຄືໃບຮາດຈັ່ງຊີ້. ຕົ້ນລຳໄຍ ລຳໄຍກ້າເມັດ ຈັກຍາມໃດຊິໄດ້ກິນ. ເຮັດໃຫ້ກະຝົນບໍ່ຕົກ ຝົນບໍ່ຕົກ ທຸກຢ່າງທີ່ປູກໄວ້ກະບາງສິ່ງບາງຢ່າງກະຍັງບໍ່ຂຶ້ນນະ. ທີ່ຈິງກະແຖວນີ້ນະເຕັມເບິດແລ້ວ ແຖວໝູ່ນີ້ນະ. ແລ້ວກະຕົ້ນໝາກມ່ວງ ຈະຂຶ້ນບ້າງໄມ່ຂຶ້ນບ້າງ ແຕ່ວ່າເຂົ້າໂພດກະງາມຢູ່ເດ້ເນາະພີ່ນ້ອງເນາະ. ຄັນແມ່ນວ່າບົ້ງບໍ່ກິນ ກະຄືບົ້ງກະຍັງຢູ່ເດີທຸກຄົນ ທີ່ເຮົາສີດມື້ກ່ອນນະ ບໍ່ຕາຍເນາະ. ຢາອັນນ້ອງໝານະທຸກຄົນ ທີ່ ເອີຍ ແປ້ງນ້ອງໝາ ເອົາມາປະສົມກັບອັນ ປະສົມກັບນ້ຳ ຈະແມ່ນເວົ້າຍາກວ່າຊະເດ້ ປະສົມກັບນ້ຳສີດເນາະທຸກຄົນ ກະຄືຍັງບໍ່ຕາຍເນາະ. ເບິ່ງເດີພີ່ນ້ອງ ບັນຍາກາດຍາມມື້ແລງຫຼັງບ້ານ ທົ່ງໄຮ່ທົ່ງນາ ດຽວເຂົ້າຂຶ້ນນີ້ກະຈະຂຽວຂະຈີ ຜູ້ໂຮງຮຽນ ໂຮງຮຽນຢູ່ໂຊນນູ້ນ ອັນນີ້ກໍບ້ານຄົນ ບ້ານຄົນຕາມຖະໜົນ ອັນນັ້ນກໍວັດ ແລ້ວກໍລາມໆໆໆມາທາງນີ້ເນາະ. ອັນນີ້ກໍບ້ານເຂົາເຈົ້າ ແຕ່ວ່າບ້ານຫຼັງນີ້ດີໆ ພີ່ນ້ອງ ໄດ້ຈັ່ງວ່າດີ ບ້ານຫຼັງນີ້ມີທີ່ໄຮ່ຕິດເລີຍ ເອີຍ ທີ່ໄຮ່ທີ່ນາຕິດຂ້າງຫຼັງບ້ານເລີຍ. ທາງຫຼັງບ້ານຂອງບ່າວເອື້ອນີ້ກໍແມ່ນນາເຂົາເຈົ້າເນາະ. ຈັ່ງວ່າ ໂອ້ ໄປພີ່ນ້ອງ ຊິພາໄປເບິ່ງຄັນໂຊນທາງພຸ້ນເນາະ ມີອະໄລບ້າງ. ບົ້ງກໍບໍ່ຄ່ອຍຕາຍເດີທຸກຄົນ ແຕ່ກໍເຮົາກໍ ດຽວກໍສີດບ່ອຍໆເອົາເນາະ. ໜໍ່ໄມ້ກໍມີທຸກຄົນ ມື້ນີ້ນະ ຂຶ້ນແລ້ວໜໍ່ໄມ້ກະ ແຕ່ຫາກຍັງບໍ່ທັນໄດ້ເອົາເທື່ອ. ມັນກໍຂຽວກະຫຍັງຢູ່ ແຕ່ວ່າມື້ນີ້ບໍ່ໄດ້ຫົດທຸກຄົນ ທີແລກວ່າຊິຫົດ ບໍ່ນ້ຳວ່າມັນຍັງຊຸ່ມຢູ່ ບໍ່ຫົດກະຢ່າ ກະເລີຍໄມ່ຫົດນ້ຳເນາະ. ສ່ວນໂຊນທາງນີ້ກະຄືໜໍ່ໄມ້ເນາະ ກິມຊຸງ ທີ່ FC ຫຼາຍຄົນເພິ່ນກະຖາມມາວ່າໜໍ່ໄມ້ອີ່ຫຍັງຄືອອກແໜງດີແທ້ ກິມຊຸງເນາະ ທີ່ຂອງພໍ່ຫຼ້າອັນດຽວກັນເນາະ. ຕະໄຄ ຕະໄຄນີ້ກໍປູກເຕັມເລີຍທຸກຄົນ ຕິດແລ້ວ ປູກເປັນແຖວເລີຍ ຕາມທີ່ FC ວ່າຢ້ານດິນຈົງດິນເຈື່ອນ ເຮົາກໍເອົາມາປູກໃສ່ເນາະ. ແລ້ວກໍຊິ ບ່າວເອື້ອກໍຊິເອົາມັນມາລົງອີກຢູ່ທຸກຄົນ ແຕ່ຍັງບໍ່ທັນໄດ້ເອົາມາເທື່ອເນາະ. ບ່າວເອື້ອກໍເອົາຝຸ່ນມາໃສ່ໝາກແຕງທາງດ້ານຫຼັງນີ້ ເຫັນບໍ່? ມັນກະ ທີ່ຈິງນັ້ນ ຄັນແມ່ນມີຝຸ່ນໃສ່ນີ້ກໍຢາກໃສ່ເບິດຢູ່ທຸກຄົນ ໝາກຖົ່ວດິນ ໝາກເຂົ້າໂພດເນາະ ກໍຢາກໃສ່ເບິດຢູ່ທຸກຄົນ ແຕ່ວ່າມັນໃສ່ບໍ່ໄດ້ ເພາະວ່າເຂົາໃສ່ມັນກະ ເຮົາເປັ່ງນ້ຳໃສ່ນີ້ທຸກຄົນ ມັນໄຫຼໄປ ມັນໄຫຼໜີ ກໍເລີຍບໍ່ໃສ່ນະທຸກຄົນ. ນີ້ກ້ວຍກໍໄດ້ ໂອ້ຍ ຈະລອດໃຫ້ບໍ່ລະ ສອງ ສາມ ສີ່ ຫ້າຫຼຸມ ຕົ້ນກ້ວຍ ກໍດອແກແດ່ເນາະ. ແລ້ວກໍຍິງຍາວເລີຍ ກໍຊິເປັນຕົ້ນໝາກຫຸ່ງບາດນີ້ ແຕ່ວ່າຕົ້ນໝາກຫຸ່ງກະເປີດເລນວາຍດີກວ່າເນາະ. ຜູ້ ທີ່ຈິງມັນບໍ່ໄດ້ກວ້າງເດີທຸກຄົນ ເຮົາເປີດເລນວາຍມັນກໍເລີຍຄືກວ້າງ. ອັນນີ້ນະ ກ້ວຍໄຂ່ອ້າຍແຂກ ໄມ່ຮູ້ຈະຕິດຫຼືເປົ່າ. ອັນນີ້ເປັນຟັກທອງຍີ່ປຸ່ນເນາະ ມັນຈະເປັນເມັດໃຫຍ່ໆ ສີທອງໆ ໄດ້ຫ້າຫຼຸມທຸກຄົນ. ແຕ່ວ່າອັນນີ້ນີ້ ໝາກຫຸ່ງຮອນແລນ ແຕ່ວ່າຄືຍັງບໍ່ອອກ ຍັງໄມ່ເຫັນອອກເລີຍ ມີແຕ່ໝາກຫຸ່ງຄັ່ງ ຫຼືວ່າໝາກຫຸ່ງກັນແຫຼະເນາະ ທີ່ ນະ ຕອນນີ້ເຫັນສອງຫຼຸມທີ່ອອກໄປແລ້ວເນາະ. ດຽວຈະໃຫ້ດູ ດຽວຈະໃຫ້ດູ ມັນຢູ່ຕົງໄຫນນະ ຢູ່ຕົງນີ້ ນີ້ໄງ ມະລະກໍອອກແລ້ວ ນີ້ ໂອ້ ບໍ່ນ້ຳເພິ່ນຍັງຫົດອັນໝາກເຂົ້າໂພດບໍ່ທັນແລ້ວ. ປະ ດຽວເຮົາກໍຊິໄດ້ເລີ່ມອວຍແລ້ວລະພີ່ນ້ອງ ມື້ນີ້ຄ່ຳມືດລະ ຕາເວັນ. ຫຼາຍຄົນກໍວ່າເຮັດຄົວແບບຕ້ອງເປີດເນາະ ສາວວັນເພິ່ນກໍວ່າເຮັດຄົວແບບອັນເຫັນທົ່ງໄຮ່ທົ່ງນານະທຸກຄົນ. ຟັງເບິ່ງເນາະທຸກຄົນ ຟັງເບິ່ງເງິນເບິ່ງຄຳນີ້ແຫຼະ ມັນຊິໄປຮອດໃສ ມັນຊິໄດ້ຮອດໃສແຫຼະ ເລື່ອງຄົວເລື່ອງຫຍັງກໍໄດ້. ພໍລະມັງ ເຮິງຄ່ຳລະ ປະ ປະ. ຫຶ ຄ່ຳແລ້ວ ຄ່ຳແລ້ວ. ຈະໃຫ້ເປີດໃສ່ຕົວນີ້ບໍ່? ພຸ້ນແຫຼະ ເປັນກິໂລ. ໂອ້ ອັນນີ້ຄືເຈົ້າຂອງສວນ ສະມາເສື້ອແດງແຮງລິດແທ້. ມັນກໍອອກຢູ່ ແຕ່ມັນອອກບໍ່ເບິດໄດ໋ ກຸ່ມລະເມັດ. ໂອ້ຍ ມັນບໍ່ທັນອອກ ມັນບືນອອກບໍ່ໄດ້. ເຈົ້າກໍເບິ່ງດີກວ່າ ດິນແໜ້ນກະເດາະ. ປ້າ ບັນຍາກາດຍາມມື້ແລງພີ່ນ້ອງ ສຽງເປັດ ເພິ່ນຊື້ເປັດນ້ອຍອີກແລ້ວ. ໂອ້ ສຽງເປັດນ້ອຍຮ້ອງສວດໆຢູ່ ຢູ່ໃນກະຕ່າ. ໄຫນດູຊິ ປິບໆໆໆໆໆ ຫົວສອງຂະຫຍາ ປິບໆໆໆ 13 ໂຕບໍ່ເຮີ້ຍ? 12 ອໍ. 400 ບາດ. ປາດໂທ້ 400 ບາດເນີ້ຍ. ໂອ້ ສາມຕົວຮ້ອຍໃຊ່ໄໝ? ໂຊລາເຊວກໍຕິດເດີທຸກຄົນ ແຕ່ວ່າເຮົາຍັງບໍ່ທັນໄດ້ມືດເທື່ອເນາະ ມັນກໍເລີຍຍັງບໍ່ທັນຮຸ່ງເດີ. ນີ້ຄຸນພີ່ໄດແນນຽວ ຖ້າຄຸນພີ່ຍັງຢູ່ໃນຊ່ອງຂອງບ່າວເອື້ອເນາະ ນະຕອນນີ້ກໍຄືຍັງຕິດນະ. ກ່ອນອື່ນກໍຂໍຂອບຄຸນຄຸນພີ່ໄດແນນຽວຫຼາຍໆເນາະ ທີ່ຕິດໄຟໂຊລາເຊວໃຫ້ບ່າວເອື້ອ ເພາະວ່າດອກໄຟເກົ່າຂອງບ່າວເອື້ອນະມັນຕາຍ ແລ້ວມັນບໍ່ເຫັນຮຸ່ງໃນຊ່ວງກ່ອນໆໜ້ານີ້ ແລະເພິ່ນໃຫ້ຕົ້ນທຶນມາກໍຄືຊື້ໂຊລາເຊວສາມດອກນະຮະ. ໄປ ຄ່ຳມືດຕື່ນຕາແລ້ວພີ່ນ້ອງ ດຽວບ່າວເອື້ອບ່າວນ້ຳກໍຊິໄດ້ພາກັນຕຽມຕົວກັບບ້ານເນາະທຸກຄົນ. ເອົາເປັນວ່າຄລິບນີ້ອຳລາພາຈາກກ່ອນລະກັນເດີ ເບິດສູ່ຜູ້ສູ່ຄົນ. ຂໍຂອບຄຸນທຸກຄົນທີ່ເຂົ້າມາເບິ່ງຄລິບ ແລະເປັນກຳລັງໃຈ ແລະກະບໍ່ກົດຂ້າມໂຄສະນາໃຫ້ນ້ອງໆເນາະ ໃນການທຳຄລິບອອກໄປນີ້ກະ ເພື່ອທີ່ຈະ ພີ່ໆທຸກຄົນບໍ່ຂ້າມໂຄສະນາ ກໍຄືເປັນຄ່າຂະໜົມເລັກໆນ້ອຍໆໃຫ້ນ້ອງໆສອງຄົນເນາະທຸກຄົນ ໃນການທຳບ້ານ ກໍຄືນີ້ແຫຼະ ເກັບກຳເງິນເດືອນຢູທູບນີ້ແຫຼະພີ່ນ້ອງ ບໍ່ໄດ້ຫຼາຍດອກ ຫາກແຕ່ວ່າເຮົາກະໄດ້ຫ້າໄດ້ 10 ເນາະ. ມີ FC ເພິ່ນກໍຢາກໃຫ້ບ່າວເອື້ອບ່າວນ້ຳໄປເຮັດງານຢູ່ໄທ ອີ່ຕົນເພິ່ນວ່າເນາະ ເຮັດໄຮ່ເຮັດນາ ແລ້ວກໍຍັງມາເຮັດຮົ້ວເຮັດສວນອີກເນາະພີ່ນ້ອງ. ໄປເຮັດງານຢູ່ໄທແຮງທຸກຄົນ ຄ່າໃຊ້ຈ່າຍ ເວົ້າງ່າຍໆຊະ ຂະໜາດເຝີກໍຍັງຖ້ວຍລະ 60 70 ແລ້ວເນາະທຸກຄົນ. ຄ່າໃຊ້ຈ່າຍເລື່ອງກິນເລື່ອງຢູ່ ມັນກະແພງກວ່າບ້ານເຮົາ. ເຮົາກໍຄືວ່າຍັງມີທາງຫາ ກໍຄືໜຶ່ງ ເຮັດຢູທູບເນາະ ແລະສອງມາກໍຄືຂາຍເຄື່ອງ ມັນກະເຮັດໃຫ້ເຮົາແບບພໍມີເງິນເກັບພີ່ນ້ອງ ບໍ່ເຖິງຂະໜາດວ່າມີເງິນຫຼາຍ ແຕ່ກະພໍໄດ້ເຈືອຈູນໃນຄອບຄົວ ແລ້ວກໍເຮັດສ້າງເນາະທຸກຄົນ. ເຮົາກໍໄດ້ສ່ຳນີ້ກໍຖືວ່າ ໂອ້ຍ ບ່າວເອື້ອກະບໍ່ໄດ້ວ່າຍ້ອງເຈົ້າຂອງເນາະທຸກຄົນ. ຫຼາຍຄົນກໍເວົ້າຢູ່ວ່າ ແປັບດຽວກໍຢາກແລ້ວແລ້ວ. ເຮົາກໍຄືເກັບເງິນມາ 3 ປີທຸກຄົນ ໃນການເຮັດເຮືອນຫຼັງນີ້ເນາະ 3 ປີ ໄດ້ສ່ຳນີ້ກໍຖືວ່າໂອເຄເນາະພີ່ນ້ອງ. ເຮົາກໍເລີ່ມຈາກສູນ ບໍ່ມີຫຍັງເລີຍ ເດີ່ນເຮົາກໍໄດ້ຊື້ ຮົ້ວເຮົາກໍໄດ້ເຮັດ. ມາຫຍັງ ບໍ່ ເຂົາບໍ່ຢູ່. ໃນກຸນແຈເຂົາຍັງລັອກຢູ່ນະ. ອ້າວ ມາຕິລະ ມາຢູ່ທາງພີ້ ມາເບິ່ງແດ່ ສວນເຂົາຂຽວແລ້ວເດີ. ເອົາມາລາມາສ່ອງເບິ່ງສວນພີ່ນ້ອງ. ເອົ້າ ເຮີ້ຍ ໝູ່ກໍຫົດນ້ຳ ເຮີ້ຍ ໝາກເຂົ້າໂພດກໍຂຽວແຫຼະ. ໝາກແຕງກະຂຽວແຫຼະ ເບິ່ງແນ່ຂອງເຂົານະ ເປັນຕາໄດ້ກິນກະດໍ້. ແບບນີ້ເປັນຕາໄດ້ກິນຢູ່ດອກ ຂອງຊັ້ນນະໝົດ ນອນລົງແລ້ວ. ອັນໃດ? ມືຈຶ່ງຈັດການ ລົງຄືກັນ ນອນນັ້ນ ລົງຄືກັນ. ປ່ອຍແຄ່ນັ້ນເລີຍບໍ່ເຮີ້ຍ ນ້ຳ. ແມ່ນ ມັນບໍ່ຊຸ່ມເດ້ ເຮົາຫົດກໍບໍ່ຊຸ່ມບໍ່ຫຍັງ ເຮົາກໍເລີຍວ່າ ເອົາແບບນີ້. ໂອ້ຍ ສະມາຮ້ອງແທ້ເດ້. ນີ້ເດ້ ບັກອືນີ້ ນີ້ ຈັກຂຸມເຈົ້າວ່າ? ແມ່ນ ບັກອືເບິດເລີຍ ແລ້ວກະຂອບໂຕນີ້ນະ ໝາກແຕງໄທເບິດເລີຍພຸ້ນ ສຸດພຸ້ນ ສຸດເລັ່ງເລີຍ. ແລ້ວກະນີ້ຂຸມບັກຫຸ່ງ ແຕ່ພີ້ສຸດພຸ້ນ. ອອກຢູ່ບັກຫຸ່ງນະ ບັກຫຸ່ງນະ ເຮົາກໍເຫັນຢູ່ສອງສາມຂຸມ. ຂຸມລະຕົ້ນລະໄດ້ແນ່ ບໍ່ແລ້ວ ຜູ້ເປັນສິບ ຜູ້ສຸດເຢັກເລີຍ 10 ປາຍ. ຂຽວເບິດເລີຍແຖວນີ້ນະ ຍ່າງບໍ່ຊອດ ຄິດວ່າ ເພາະວ່າຕົ້ນ ອັນໃດ? ໝາກແຕງນີ້ ເຈົ້າຫົດນ້ຳຢູ່ສະ? ແນ່ ບໍ່ ກໍມັນບໍ່ທັນໄດ້ຊຸ່ມເຮີ້ຍ. ໄປ ມາເບີກເງິນມາໃຫ້ຊ່າງ. ໄປ ເຮົາກໍຊິເມືອແລ້ວລະພີ່ນ້ອງ. ເຈ້ອຳມາລາເພິ່ນມາໂອນເງິນໃຫ້ຊ່າງເນາະ ເຮົາກະຈະໄດ້ກັບແລ້ວທຸກຄົນ. ມືດແລ້ວພຸ້ນ. ໂອ້ ສຽງໝູໜ້ອຍ ສຽງໝູໜ້ອຍ. ໂອ້ ໂຊລາເຊວຕິດແລ້ວ.